ຄ່ະ ສະຫວັດດີຄ່ະ ຄຸນພໍ່ຄຸນແມ່ ຄຸນຕາຄຸນຍາຍ ທຸກໝ່ອງທຸກບ່ອນເນາະຄ່ະເນາະ. ສະຫວັດດີພີ່ນ້ອງເຮົາທຸກໝ່ອງທຸກບ່ອນ ທຸກຜູ້ທຸກຄົນເດີຄ່ະ. ມື້ນີ້ຍາຍອະລຸນກະມາເວົ້າຫານ້ອງທິດາຄືເກົ່າລະຄ່ະ ເພາະວ່າເພິ່ນໄປໃສ່ສຽງມື້ວານກັບພໍ່ ເຂົ້າຫ້ອງອັດກັບນ້ອງປາດຖະໜາ ນ້ອງໄອ້ ມາບໍ່ໄຫວວ່າຊັ້ນຄ່ະ. ມື້ຄືນນີ້ໂທມາບອກແມ່ ນ້ອງເຜິ້ງໂທໄລນ໌ມາບອກວ່າ ກັບບໍ່ໄຫວເດີຍາຍເອີຍ ວ່າຊັ້ນວ່າ ໂຊເຟີບໍ່ໄຫວ ວ່າຊັ້ນວ່າ. ກັບມາຮອດພູພານ 5 ທຸ່ມກວ່າ ບໍ່ໄຫວເລີຍ ພາກັນແວະນອນຄ່ະ ຢ້ານຂັບລົດມາບໍ່ໄຫວດອກ ວ່າຊັ້ນ ກໍເລີຍແວະນອນ. ໂທມາບອກມື້ຄືນ ກໍເລີຍວ່າ ຄັນບໍ່ໄຫວຢ່າຝືນເດີ ມັນອັນຕະລາຍ ຫາມັນຫຼັບໃນ ພາລູກພາເຕົ້ານອນໂລດ ແມ່ເລີຍວ່າຈັ່ງຊີ້ດອກຄ່ະ. ມື້ຄືນ ທິດານ້ອຍກໍໂທມາຫາຍາຍເດບັດນີ້ ເພິ່ນໂທມາຫາຍາຍ ຍາຍ ວ່າຊັ້ນວ່າ ໜູຄິດຮອດ ແລ້ວກໍມື້ເຊົ້ານີ້ກິນເຂົ້າ ຍາຍໄດ້ຖ່າຍຮູບໄວ້ບໍ່ ພະນະວ່າ. ເອົ້າ ຖ່າຍຮູບເຮັດຫຍັງ ກິນເຂົ້າ ຍາຍເລີຍວ່າຈັ່ງຊີ້ເນາະຄ່ະ. ເພິ່ນເລີຍວ່າ ຖ່າຍຮູບວ່າ ພວກໜູຈົກເຂົ້າ ຜູ້ໃດຈົກກາງກອງ ວ່າຊັ້ນວ່າ. ບໍ່ໄດ້ຖ່າຍກອງເຂົ້າແລ້ວ ຍາຍວ່າໃຫ້ທິດາມື້ຄືນ ຍາຍກໍຖ່າຍເອົາແຕ່ໜ້າພວກເຈົ້າແລ້ວ ວ່າຊັ້ນດອກ. ຍາຍເບິ່ງຄລິບໃຫ້ແດ່ ວ່າຊັ້ນວ່າ ພວກໜູຈົກເຂົ້າໃຈກາງບໍ່ ວ່າຊັ້ນ. ເປັນຫຍັງ ຍາຍວ່າໃຫ້ເນາະ. ເພິ່ນເລີຍວ່າ ພໍ່ຄູເພິ່ນວ່າໃຫ້ ວ່າລູກກິນເຂົ້າ ຈົກກອງເຂົ້າ ຈົກກາງ ວ່າຊັ້ນວ່າ ຜູ້ໃດຈົກກິນໃຈພໍ່ໃຈແມ່ ວ່າຊັ້ນ. ຄືບໍ່ຈົກເຂົ້າ ຄືອັນພໍ່ຄູເພິ່ນຊິສັ່ງສັງເກດເນາະຄ່ະເນາະ ຊິຊອມລູກ ແຕ່ລະຄົນເຂົ້າມາຢູ່ນຳເດ້ຄ່ະ ຫຼາຍໆຄົນທີ່ເຄີຍມາຢູ່ບ້ານນຳຍາຍອະລຸນແດ່ ນຳພໍ່ຄູແມ່ປຶງນີ້ລະ ໝູ່ນັກຮ້ອງຫຼາຍໆທີ່ຜ່ານມາ ເວລາກິນເຂົ້າເພິ່ນກໍຊິຊອມນັກຮ້ອງແຕ່ລະຄົນ ລູກເຕົ້າທີ່ເອົາມາລ້ຽງ ວ່າໃຜຊິຈົກເຂົ້າແບບໃດ ເພາະວ່າເພິ່ນຍັງຖືເອົາຄຳໂບລານພໍ່ແມ່ແຕ່ສະໄໝກ່ອນເດ້ຄ່ະ ທີ່ເພິ່ນເຄີຍບອກເຄີຍສອນ. ເພິ່ນວ່າຜູ້ໃດຈົກເຂົ້ານີ້ ຈົກຂ້າງໆໄປ ຈົກໄປໜ້າກ້ຽງໜ້າງາມຂອງການກິນເຂົ້າໜຽວເຮົາໃນກອງ. ເພິ່ນວ່າຜູ້ນັ້ນນີ້ຊິມີຈິດໃຈດີ ເອື້ອເຟື້ອເຜື່ອແຜ່ ລ້ຽງພໍ່ລ້ຽງແມ່ ດູແລພີ່ນ້ອງໄດ້ ວ່າຊັ້ນວ່າ. ແຕ່ວ່າຄັນຜູ້ໃດນີ້ຈົກກິນກາງໆ ຈົກເຂົ້າຈົກກາງເລີຍ ຈົກເອົາແຕ່ໝ່ອງມັນແຊບ ຈົກເອົາກາງໆ ທາງຂອບນີ້ຕິດກອງແຫ້ງໄວ້ ທີ່ບໍ່ຈົກນັ້ນ. ເພິ່ນກໍເລີຍວ່າມັນຊິເປັນການທີ່ວ່າຄົນຄົນນັ້ນຊິເປັນຄົນເຫັນແກ່ໂຕ ບໍ່ເອົາຜູ້ໃດ ບໍ່ສາມາດຊິຢູ່ນຳໃຜກໍຊ່າງ ຊິເປັນຄົນເຫັນແກ່ໂຕ ວ່າຊັ້ນວ່າ ຊິເອົາແຕ່ໃຈເຈົ້າຂອງ. ທີ່ສຳຄັນກໍຄືເປັນຄົນເຫັນແກ່ໂຕ ເຫັນແກ່ໄດ້ ວ່າຊັ້ນວ່າ. ເພິ່ນກໍເລີຍຊອມລູກນັ່ງກິນເຂົ້າມື້ວານໄລ່ນີ້ ເພິ່ນຖ່າຍຮູບໄວ້ເດ້ ເພິ່ນເບິ່ງ. ບັດຍາມມື້ແລງມາ ເພິ່ນເລີຍວ່າໃຫ້ໝູ່ລູກສາວນັ່ງລົດມານຳກັນ ຫຼັງຈາກອັດສຽງແລ້ວ ວ່າມື້ວານນີ້ ມື້ເຊົ້ານີ້ຜູ້ໃດກິນເຂົ້າ ຈົກກອງພໍ່ເຫັນໝົດເດີ ພວກໂຕນີ້ ວ່າຊັ້ນວ່າ. ແຕ່ບໍ່ໄດ້ລະບຸຄົນ ບໍ່ລະບຸຊື່ວ່າໃຜເປັນຄົນຈົກ ວ່າຊັ້ນ. ທິດາລາວນີ້ຮ້ອນໂຕຄ່ະ ຟ້າວໂທມາຫາຍາຍອອກຈາກຫ້ອງອັດແລ້ວມື້ຄືນ ວ່າ ຍາຍ ໜູຈົກເຂົ້າ ໜູຈົກຈັ່ງໃດ ຍາຍເບິ່ງແດ່ ວ່າຊັ້ນວ່າ. ໂອ້ຍ ຍາຍກໍບໍ່ໄດ້ໄປຊອມນຳແລ້ວ ວ່າຊັ້ນ ຍາຍວ່າໃຫ້. ຖາມພໍ່ຄູໂລດ ພໍ່ຄູເປັນຜູ້ຊອມ ຍາຍເລີຍວ່າໃຫ້ເນາະຄ່ະ. ທິດາລາວເພິ່ນເປັນຄົນໃສ່ໃຈ ແຄຄ່ະ ເທກແຄຄົນຮອບຂ້າງ ເພິ່ນກໍເລີຍຄິດວ່າຊິເປັນເພິ່ນບໍ່ ໜູຄືຊິເປັນຈັ່ງຊັ້ນ ບັດນີ້ເພິ່ນວ່າ ໜູຊິເປັນຄົນເຮັດຜິດບໍ່ນໍ ວ່າຊັ້ນວ່າ ໂທມາຫາຍາຍ ມັນເປັນຈັ່ງໃດຍາຍ ຄັນຈົກເຂົ້າ ຍາຍກໍເລີຍເວົ້າສູ່ຟັງວ່າ ຄຳໂບລານເປັນຈັ່ງຊີ້ເດ້ທິດາ ຍາຍວ່າ ພໍ່ໜູວ່າຈັ່ງໃດ ພໍ່ວ່າພວກໜູເຮັດຜິດ ວ່າຊັ້ນວ່າ ແຕ່ບໍ່ບອກວ່າໃຜແມ່ຍາຍ ວ່າຊັ້ນວ່າ. ທິດາເປັນທຸກກວ່າໝູ່ຄ່ະ ຜູ້ອື່ນເຂົາຊື່ໆຢູ່ ເຂົາບໍ່ໂທມາເວົ້າມາປາກ ແຕ່ວ່າທິດານີ້ ໂອ້ຍ ລຳພຶງລຳພັນຫຼາຍມື້ຄືນນີ້ ຢ້ານແມ່ນເຈົ້າຂອງ ວ່າຊັ້ນວ່າ. ຍາຍກໍເລີຍວ່າໃຫ້ ຄັນໜູຮູ້ແລ້ວ ໜູກໍຢ່າເປັນຕິລາ ເລີຍວ່າຈັ່ງຊີ້ດອກ. ຄັນຈົກໄປແລ້ວ ຄັນໜູຄິດວ່າໜູບໍ່ໄດ້ເຮັດ ຫຼືວ່າໜູເຮັດໄປ ມັນເປັນທີ່ພໍ່ວ່າບໍ່ດີ ໜູກໍຕັ້ງຕົ້ນໃໝ່ ກໍຢ່າເປັນຄົນເອົາແຕ່ໃຈ ຢ່າເຫັນແກ່ຕົວຕິລະລູກ ຍາຍເລີຍວ່າໃຫ້ເນາະຄ່ະ ເລີຍສອນໄປເລີຍມື້ຄືນນີ້. ເພິ່ນເລີຍວ່າ ໂອ້ຍ ໜູຢ້ານແມ່ນໜູແມ່ຍາຍ ວ່າຊັ້ນວ່າ. ເດັກນ້ອຍເນາະຄ່ະ ກໍຄືເພິ່ນກໍຫ່ວງລະຫວາ ເພິ່ນຫ່ວງຢ້ານແມ່ນເຈົ້າຂອງ ເພາະວ່າພໍ່ວ່າໃຫ້ແລ້ວວ່າເຮັດຜິດ ຈົກເຂົ້ານີ້ເຫັນແກ່ໂຕ ວ່າຊັ້ນວ່າ ເພິ່ນໄດ້ຄິດວ່າຢ້ານມີເຈົ້າຂອງຢູ່ໃນເຟຣມນັ້ນ ໃຫ້ຍາຍໄລ່ຫາເບິ່ງຄລິບໃຫ້ແດ່ພຸ້ນນະ ທິດາເອີຍ ວ່າຊັ້ນວ່າ ໄປອັດເພງກະ ຜູ້ພໍ່ກະວ່າຊິພາລູກແລ້ວແຕ່ບ່າຍ 4 ໂມງພຸ້ນເດ້ຄ່ະ ແຕ່ວ່າອັດໄປອັດມາມັນບໍ່ແລ້ວ ເພາະວ່າເພງກະເອົາຮ້ອງໃໝ່ໆ ຮ້ອງໃໝ່ໆໃນມື້ວານ ໄດ້ເນື້ອມາກະຊ້ອມກັນ ຊ້ອມຄືມື້ວານຍາຍເອົາລົງຫັ້ນລະ ຊ້ອມແລ້ວ ແລ້ວກະເດີນທາງໄປ ກະຊ້ອມໄປນຳລົດ ໄປຮອດກະເຂົ້າຫ້ອງອັດ ກະຊິບໍ່ທັນໄດ້ແມ່ນຄັກເນາະຄ່ະ ກະຕ້ອງໃຊ້ເວລາດົນຈັກໜ່ອຍ ກະຊົ່ວຊິແລ້ວຕົວະ ມາຮອດພູພານວ່າ 5 ທຸ່ມກວ່າ ບໍ່ໄຫວດອກ ວ່າຊັ້ນວ່າ ນອນພູພານເດີຍາຍເອີຍ ວ່າຊັ້ນວ່າ ໄປບໍ່ໄຫວແລ້ວລະ ວ່າຊັ້ນ ວ້າຍ ບໍ່ໄຫວກະນອນຕົວະເນາະ ວ່າຊັ້ນດອກ ມາກະແຮ່ງອັນຕະລາຍ ຫາຫຼັບໃນ ວ່າຊັ້ນ ມັນບໍ່ມີແຕ່ຊີວິດພວກເຈົ້າສອງຄົນເດ້ ລູກສາມຄົນພຸ້ນນະ ວ່າຊັ້ນ ຄວາມຮັບຜິດຊອບມັນຫຼາຍເດ້ ວ່າຊັ້ນ ນັ້ນລະ ເພິ່ນກະຄິດວ່າຈັ່ງຊັ້ນລະ ຜູ້ກັບແມ່ເພິ່ນກະໄດ້ ຫາຊີວິດຄວາມຮັບຜິດຊອບຕ້ອງຫຼາຍກວ່າເກົ່າ ເຈົ້າຂອງເປັນຫຍັງກະໄດ້ ວ່າຊັ້ນວ່າ ບໍ່ເປັນຫຍັງກັບເຈົ້າຂອງ ແຕ່ວ່າຊີວິດລູກສຳຄັນ ວ່າຊັ້ນ ກະເລີຍຕ້ອງຢູ່ຄ່ະ ຕ້ອງພັກກ່ອນ. ເຊົ້ານີ້ໂທມາຫາຍາຍແລ້ວ ແມ່ເພິ່ນກະ ຫວ່າງ 9 ໂມງເນາະຄ່ະ ກະໂທມາຢູ່ວ່າ ດຽວກະຕຽມໂຕແລ້ວລະຍາຍ ຊິອອກເດີນທາງກັນຈັກໜ່ອຍນີ້ລະ ວ່າຊັ້ນວ່າ ຍາຍຢູ່ບ້ານນີ້ກະເລີຍວ່າ ຊິມາກິນເຂົ້າທ່ຽງພີ້ລະ ວ່າຊັ້ນ ຍາຍກະຝານບັກຫຸ່ງແລ້ວໄວ້ ຝານບັກຫຸ່ງໄວ້ໃຫ້ນ້ອງໄອ້ມາຕຳ ວ່າເພິ່ນຕຳບັກຫຸ່ງແຊບເດ້ນ້ອງໄອ້ນີ້ ຍາຍກະຕົ້ມປາຄໍ່ໃຫຍ່ ຕາສົມຫວັງຫາມາແລ້ວ ຕາສົມຫວັງເພິ່ນກະຄົວໃຫ້ເນາະຄ່ະ ເພາະວ່າຍາຍອະລຸນນີ້ບໍ່ເອົາຄ່ະ ບໍ່ຄົວ ບໍ່ຂ້າ ຄັນຊິໃຫ້ຂ້າເອົາເອງນີ້ບໍ່ກິນຄ່ະ ບໍ່ກິນເລີຍ ເພາະວ່າເຄີຍອຸບັດຕິເຫດມານະຄ່ະ ຍາຍອະລຸນນີ້ເຄີຍອຸບັດຕິເຫດມາ ແລ້ວກະເຄີຍຝັນນະຄ່ະ ຝັນ ເພາະວ່າອາຊີບກ່ອນກະເປັນແມ່ຄ້າ ແມ່ຄ້າປາພ້ອມ ເຄີຍຄ້າປາມາຫຼາຍ ເຈົ້າຂອງມາອຸບັດຕິເຫດບາດ ພໍອຸບັດຕິເຫດແລ້ວກະເລີຍບໍ່ຂ້າອີກຄ່ະ ເພາະວ່າມາຖືກຄໍເຈົ້າຂອງເບິດອີກຄ່ະ ກະດູກໝອນລອງຄໍແຕກໄປສາມຂໍ້ຄ່ະ ຄໍນີ້ປວດບັກຄັກເລີຍລະຄ່ະ ກະເລີຍເຊົາຂ້າເຂົາ ເພາະວ່າຄິດວ່າເຈົ້າຂອງນີ້ໄປຫັກຄໍປາຄ່ະ ຫັກຄໍປາຄໍ່ວ່າຊັ້ນວ່າ ກະເລີຍເຊົາຂ້າ ຕັ້ງແຕ່ປີ 45 ມາ ກະເລີຍ ເອົາລະ ກໍຢຸດແລ້ວວ່າຊັ້ນດອກ ແຕ່ວ່າສັດໃຫຍ່ບໍ່ເຄີຍຂ້າ ພວກໄກ່ພວກຫຍັງບໍ່ເຄີຍຂ້າ ຂ້າປາຢູ່. ຊຸມື້ນີ້ກະຊິມີອົດບໍ່ໄດ້ແດ່ກະຄືຍຸງ ໃນບາງຄັ້ງມັນກັດຫຼາຍກະຕີຢູ່ ກະໄລ່ນຳ ໄລ່ອອກແດ່ ແລ້ວກະຕີ ກະຕີ ມີບາງຄັ້ງຢູ່ກະຊິໄດ້ຕີເຂົາ ແຕ່ວ່າພວກສັດໝູ່ອື່ນນີ້ບໍ່ເອົາແລ້ວ ເລີກຄ່ະ. ຕົ້ມປາຄໍ່ໃຫຍ່ສອງໂຕບັກໃຫຍ່ເລີຍຄ່ະ ເກືອບໝໍ້ ໄວ້ຖ້າລູກຫຼານ ຕາປານບັກຫຸ່ງໄວ້ ກະເລີຍວ່າຕຳບັກຫຸ່ງ ຕົ້ມປາຄໍ່ໃຫຍ່ ໄວ້ຖ້າຫຼານ. ຕາເພິ່ນກະໃສ່ເບັດມາໄດ້ດີດີ ຈະແມ່ນກິນດີເນາະ ວ່າຊັ້ນດອກ ວ່າກະໄດ້ມາທຸກມື້ ມື້ລະ 2 ໂລ 3 ໂລຄ່ະ ໂຕລະປະມານ 7 ຂີດ ແຕ່ວ່າມີມື້ໂຕໜຶ່ງໂລກວ່າຄ່ະ ຍັງບໍ່ທັນໄດ້ກ້າກິນ ມັນໂຕໃຫຍ່ໂພດ. ບອກເພິ່ນວ່າປ່ອຍລົງສາຊະເປັນຫຍັງ ວ່ານັ້ນ ບໍ່ ວ່າຊັ້ນລະວ່າ ກະເລີຍແລ້ວແຕ່ລາວນະຄະ ເພິ່ນຜູ້ຫາມາ. ຄັນມື້ໃດເພິ່ນຊິເຮັດອີ່ຫຍັງ ເພິ່ນກະຊິຄົວໄວ້ລະ ເພິ່ນກະຊິຄົວໄວ້ ລັກສະນະວ່າຊິໜຶ້ງ ເພິ່ນກະຊິຄົວແບບໜຶ້ງໄວ້ໃຫ້ ຄົວຕົ້ມ ເພິ່ນກະຊິຄົວຕົ້ມໄວ້ໃຫ້ເລີຍ ເພາະເພິ່ນຮູ້ແລ້ວ. ເພິ່ນເຮັດຈັ່ງໃດໄວ້ ຍາຍອະລຸນກະຊິເຮັດ ລັກສະນະຂອງປາກະຄືຮູ້ແລ້ວວ່າຕ້ອງເຮັດແນວໃດໄວ້ນະຄະ. ທິດາລາວກັບມານີ້ກະຊິໄດ້ກິນຕົ້ມປາຄໍ່ໃຫຍ່ກັບຕຳບັກຫຸ່ງລະຄ່ະ ກິນເຂົ້າທ່ຽງ. ເຫັນລູກເຫັນຫຼານໄປໃສ່ສຽງ ໄປຮ້ອງເພງ ກະດີໃຈນຳຢູ່ຄ່ະ ຮ້ອງເພງຖວາຍສຽງໃຫ້ວັດ ຖວາຍໃຫ້ສຽງໃຫ້ຫຼວງລຸງປັນຍາ ຢູ່ວັດລະຄັງ ກຸງເທບເນາະຄ່ະ. ຖວາຍສຽງໃຫ້ພະໃຫ້ເຈົ້າ ມັນກະດີ ເຮົາສ້າງບາລະມີສຽງເຮົາໄປ ທານສຽງ. ລູກຫຼານກໍເຕັມໃຈຄ່ະ ພໍ່ພູເພິ່ນກໍເຕັມໃຈພາລູກພາເຕົ້າໄປເຮັດ. ມື້ນີ້ກໍຊິມາຮອດ ມື້ແລງມາຮອດນີ້ກໍຄິດວ່າຄັນບໍ່ແນ່ຄ່ະ ມາຮອດຍາຍອາດຊິພາໄລ່ກໍໄດ້ ໄລ່ກາງເວັນ ຖ້າເພິ່ນບໍ່ມີງານເດ້ ຖ້າພໍ່ແມ່ບໍ່ຍາກຫຼາຍກໍ ເພິ່ນກໍອາດຊິໃຫ້ຊ້ອມເພງຈັ່ງຊີ້ນະຄະ ໃຫ້ລູກເຕົ້າຊ້ອມເພງ. ແຕ່ອາລຸນກໍຄິດຮອດພີ່ຮອດນ້ອງຄ່ະ ລູກຫຼານບໍ່ຢູ່ກໍຄິດຮອດລູກຫຼານ ກໍເລີຍວ່າ ໂອ້ຍ ມາເວົ້າຫຼິ້ນຖ້າທໍ້ແລ້ວ ເວົ້າຈົ່ມຫາລູກຫາຫຼານຖ້າ. ດີໃຈຄ່ະ ດີໃຈແຮງໆ ເຫັນລູກເຫັນຫຼານ ມີຄຸນຕາຄຸນຍາຍເພິ່ນເຂົ້າມາຄອມເມັນເນາະຄ່ະ ເຂົ້າມາຄອມເມັນວ່າ ຮັກເດີຍາຍ ຮັກຫຼານເດີ ຮັກທິດາເດີ ວ່າຊັ້ນວ່າ ຮັກສາມສາວເດີຍາຍ ເພິ່ນວ່າ. ຜູ້ໃດກໍເພິ່ນເຂົ້າມາຄອມເມັນເນາະຄ່ະ ໂອ້ຍ ຂອບບຸນຂອບຄຸນຫຼາຍໆຄ່ະ ທີ່ຮັກ ແລະ ເມດຕາເອັນດູລູກຫຼານ. ດີໃຈແຮງທີ່ພໍ່ແມ່ປູ່ຍ່າຕາຍາຍເນາະຄ່ະເນາະ ມາຮັກມາແພງນຳ. ອຸ້ຍ ກໍເປັນຕາຮັກຕາແພງຄ່ະ ຊ່າງປາກຊ່າງເວົ້າ ໄປຢູ່ໃກ້ຜູ້ໃດນີ້ ຄັນບໍ່ຮັກຄືຊິເປັນໄປບໍ່ໄດ້ດອກຄ່ະ ສຳລັບທິດາເດ້. ສຳລັບທິດານີ້ ໂອ້ຍ ຢູ່ໃກ້ໃຜນີ້ບໍ່ຫຼົງນາງກໍຄືຊິໜ້ອຍຄ່ະ ໜ້ອຍໆ ເພາະວ່າລາວຊິເປັນຄົນຊ່າງປາກຊ່າງເວົ້າ ເຮັດໃຫ້ເຮົາຜູ້ຢູ່ນຳບໍ່ເຫງົາ. ຊິຄຽດໃຫ້ຄົນບໍ່ເປັນດອກຄ່ະ ມອງບວກຢ່າງດຽວ. ຄັນມີຜູ້ໃດເວົ້າອີ່ຫຍັງແດ່ກໍຊ່າງ ກໍຊິມາຖາມຍາຍ ກໍປະມານວ່າ ຍາຍ ຄຳວ່າຢ່າພູດມາກ ມັນແປວ່າຫຍັງ ຈັ່ງຊີ້ນະຄະ ມາຖາມຍາຍ. ຍາຍກໍຊິວ່າ ເປັນຫຍັງ ໜູໄດ້ຍິນຫຍັງມາ? ບໍ່ໄດ້ຍິນ ແຕ່ໜູຢາກຮູ້ຊື່ໆ. ມີຜູ້ໃດວ່າໃຫ້ບໍ່? ບໍ່. ເພິ່ນຊິເປັນຄົນມອງໃນແງ່ບວກມາຕະຫຼອດເດ້ຄ່ະ. ແມ່ນຊິໄດ້ຍິນຈາກຜູ້ໃດວ່າອີ່ຫຍັງກໍຊ່າງ ເພິ່ນກໍຊິມາເວົ້າໃຫ້ເຮົາຟັງ ໂດຍທີ່ບໍ່ໄດ້ເຄີຍກ່າວຫາຜູ້ໃດວ່າຜູ້ນັ້ນເວົ້າ ຜູ້ນີ້ເວົ້າ ໃຫ້ໜູເດ້ ຍາຍກໍບໍ່ວ່າ. ມີແຕ່ວ່າໜູຢາກຮູ້ຊື່ໆວ່າຄຳໆນີ້ມັນແປວ່າຈັ່ງໃດ ຈັ່ງຊີ້ນະ. ຍາຍກໍຊິຄອຍບອກວ່າ ມັນບໍ່ເປັນຫຍັງດອກລູກ ກໍຄຳນີ້ຈັ່ງຊັ້ນຈັ່ງຊີ້ ຍາຍກໍຊິສອນເພິ່ນໄປ ແລ້ວກໍຊິໃຫ້ມອງບອກວ່າ ທຸກຄົນຫວັງດີກັບໜູເດີລູກ ໜູຢ່າຄິດຫຍັງຫຼາຍ ທຸກຄົນຮັກແພງ ຍັງບອກຍັງສອນ. ຖ້າບໍ່ຮັກເພິ່ນບໍ່ເວົ້ານຳເດ້ ເພິ່ນບໍ່ສອນໜູເດ້ ກໍຊິເວົ້າຈັ່ງຊີ້ນະ ບອກເພິ່ນ. ເພິ່ນກໍເຂົ້າໃຈເດ້ຄ່ະ ນ້ອງທິດາເຂົ້າໃຈ. ເພິ່ນກໍຊິເປັນແບບນັ້ນເລີຍ ຄືທຸກຄົນມອງຫຍັງອອກ ເວົ້າຫຍັງອອກມາກະ ທຸກຄົນຫ່ວງໃຍໜູເດ້ບາດ ໃຫ້ມອງແບບນີ້ນະ. ຜູ້ໃດຊິຕິຕິ່ງບອກຫຍັງໃດກໍຊ່າງ ກະທຸກຄົນຫ່ວງໃຍໜູແມ່ນບໍ່ຍາຍ? ແມ່ນ ທຸກຄົນຫ່ວງໃຍໜູລູກ ຢ້ານພາບພົດຂອງໜູອອກມາບໍ່ດີ. ທຸກຄົນຫ່ວງໃຍໜູເດີ ໃຫ້ໜູມອງຢ່າງຊີ້ຢ່າງດຽວ ແລ້ວໜູກໍປັບປຸງ ຍາຍກໍວ່າຈັ່ງຊີ້ເນາະຄ່ະ. ອູ້ຍ ພີ່ນ້ອງເອີຍ ຄັນແມ່ນໄດ້ກອນລຳພໍ່ເພິ່ນກຳລັງເກົາລັງຂັດໃຫ້ລູກສາວ ມ່ວນ ມ່ວນຄ່ະ. ຍິ່ງມື້ຄືນນີ້ຍາຍກໍໄດ້ຍິນນຳວ່າ ພໍ່ດາວບັນດອນ ຄຸນຕາດາວບັນດອນເນາະຄ່ະ ເພິ່ນຊິໃຫ້ນ້ອງທິດາລາວຮ້ອງເພງແມ່ຮັນນີວ່າຊັ້ນວ່າ. ຄຸນຕາດາວບັນດອນນີ້ເພິ່ນຊິເປັນຜູ້ແຕ່ງເພງໃຫ້ແມ່ຮັນນີສີອີສານເດ້ຄ່ະ. ເພິ່ນຊິໃຫ້ນ້ອງທິດາລາວໄປຮ້ອງໃໝ່ວ່າຊັ້ນວ່າ. ໂອ້ຍ ມາດີໃຈຄັກແທ້ຄ່ະ. ຜູ້ເພິ່ນແຕ່ງ ຜູ້ເພິ່ນເຄີຍປັ້ນເນາະຄ່ະ ເພິ່ນກໍອາດຊິມອງເຫັນວ່ານ້ອງຄືຊິຮ້ອງເພງນີ້ຄືຢູ່ຕິ ປະມານນີ້ແຫຼະ. ເພິ່ນກໍເລີຍໂທມາຫາພໍ່ປູສະໃດບຸແລ້ວ ຄືແມ່ນລາຍມາຖາມກັນບຸ ວ່າຊິໃຫ້ນ້ອງທິດາລາວນີ້ຮ້ອງເພງແມ່ຮັນນີໃໝ່ວ່າຊັ້ນ. ໂອ້ຍ ກໍຊິດີເດ້ເນາະຄ່ະເນາະ ອັດອອກມາໃໝ່ ອັດສຽງມາໃໝ່. ໂອ້ຍ ດີໃຈນຳຄ່ະ ພໍ່ດາວບັນດອນເພິ່ນເມດຕາອີ່ຫຼ້າເຮົາ ຜູ້ຫຼັກຜູ້ໃຫຍ່ເພິ່ນມອງເຫັນ ເພິ່ນເອັນດູນຳແໝ່ຄ່ະ ກໍເລີຍດີໃຈ ກໍຂອບຄຸນຂອບຄຸນເພິ່ນຫຼາຍໆ ທີ່ຮັກ ແລະ ເອັນດູນ້ອງທິດາລາວອີກເທື່ອໜຶ່ງ. ເຫັນມັນມີຄວາມດີໃຈຄ່ະ ທີ່ຜູ້ຫຼັກຜູ້ໃຫຍ່ເພິ່ນດີ ເພິ່ນມອງເຫັນແລ້ວກໍເພິ່ນເອັນດູ. ແລ້ວກະເພງໃໝ່ເພິ່ນເປັນໝໍລຳຄ່ະ ເປັນໝໍລຳ ເປັນໝໍລຳລ້ວນໆເລີຍ ແລ້ວກະມີຈັງຫວະເລັວ ຈັງຫວະເລັວນຳ. ອູ້ ພໍ່ເພິ່ນນີ້ເກົາແລ້ວເກົາອີກ ຢ້ານບໍ່ຄັກຄ່ະ ໃຫ້ລູກສາວລອງຮ້ອງເບິ່ງ ເກີນສຽງມາດູ ເພິ່ນນີ້ ເອົາສຽງສ່ຳໃດ ສຽງໂຕຊິ ເອົາສຽງໂຕມາເລີຍ ວ່າຊັ້ນວ່າ. ຕ່ຳໄດ້ສ່ຳໃດ ສູງໄດ້ສ່ຳໃດ ກາງຊິຢູ່ປະມານໃດ ເພິ່ນຫາເພງໃສ່ສຽງໃຫ້ລູກເພິ່ນຄ່ະ. ເພິ່ນກໍເລີຍກຳລັງເກົາ ກຳລັງຂັດຢູ່ວ່າ ມັນຊິອອກມາແບບໃດ ຢ່າງໃດ ເພື່ອຊິຢາກໃຫ້ລູກສາວນີ້ຮ້ອງອອກມາແລ້ວມັນຕິດຫູ ຟັງແລ້ວມັນເພງທິດາລາວຕົວນີ້ ໃຫ້ມັນໄດ້ຈັ່ງຊີ້ນະຄະ. ເພິ່ນກໍເລີຍວ່າ ມັນຕ້ອງແມ່ນອີ່ຫຼີ ວ່າຊັ້ນວ່າ. ແຕ່ກໍເປັນຕາຫຼຽໂຕນຄ່ະ ຫຼຽໂຕນພໍ່ພູກັບແມ່ເຜິ້ງ ຫຼຽໂຕນນ້ອງທິດາລາວ. ອັນຜູ້ເອົາສິດໄປເຄມນີ້ກໍຈັ່ງແມ່ນເນາະຄ່ະເນາະ ຈັ່ງແມ່ນຄວາມຄິດເພິ່ນໄດ້ຈັ່ງໃດ ຈັ່ງແມ່ນມາເຮັດທຳນາບຸນຫຼັງຄົນຄັກໆຊະ. ຜູ້ໜຶ່ງສ້າງ ຜູ້ໜຶ່ງແຕ່ງອອກມາ ຊົ່ວຊິໄດ້ອອກຈາກມັນສະໝອງ ເພງຫອບຝັນຂ້າມໂຂງນະຄະ ຊົ່ວຊິເອົາອອກມາຈາກສະໝອງເຈົ້າຂອງໄດ້ ຊົ່ວຊິມາເອົາໄປເຮັດລຽບລຽງດົນຕີກັບອາຈານໂນເພິ່ນ ຊົ່ວຊິໃຫ້ນ້ອງທິດາລາວອອກມາຂັດແລ້ວຂັດອີກ ໄປຮ້ອງໃສ່ສຽງຮອດສອງຮອບ ຈັ່ງໄດ້ເປັນເພງອອກມາ ຈັ່ງໄດ້ຟັງໄດ້ມ່ວນປານນີ້. ພໍເອົາມາແລ້ວ ພໍໄປໄດ້ 550,000 ຕິ ເຂົາກໍເອົາໄປເຄມສິດກ່ອນອີກບໍລິສັດໜຶ່ງ ກໍໄດ້ໄປທ້ວງຕິງ ພໍໄດ້ອອກມາແລ້ວວ່າເປັນຂອງເຈົ້າຂອງ ພວມຊິຍື່ນເລື່ອງເຂົ້າໄປ ພັດມີຜູ້ໄປເຄມສິດຕໍ່ຜູ້ທີສອງຄ່ະ ບາດທີນີ້ກໍໂຕ້ແຍ່ງສິດກັນອີກຢູ່ຄ່ະບາດນີ້. ແຕ່ບາດນີ້ຄັນແມ່ນໂຕ້ແຍ່ງກັບຄືນມາໄດ້ ພໍ່ພູກັບແມ່ເຜິ້ງກໍຄືຊິຕ້ອງຈົດລິຂະສິດເຈົ້າຂອງເຂົາໄວ້ ແຕ່ວ່າເອົາສິດໄວ້ ແຕ່ວ່າກໍໃຫ້ພີ່ໃຫ້ນ້ອງເຮົາເອົາໄປຄອບເວີ ເອົາໄປຮ້ອງໄດ້ຄືເກົ່າຄ່ະ ເອົາໄປທຳມາຫາກິນໄດ້ ແຕ່ວ່າສິດນີ້ຊິຕ້ອງຈົດເປັນສິດເຈົ້າຂອງໄວ້ຄ່ະ. ຄັນບໍ່ຊັ້ນ ພີ່ນ້ອງເອົາໄປຄອບເວີ ເອົາໄປເຮັດນັ້ນເຮັດນີ້ ປະກອບການເຮັດຄລິບ ກໍຊິຕິດລິຂະສິດເຂົາອີກ ຄັນມີຜູ້ໄປເອົາເຮັດອີກແໝຄ່ະ. ແຕ່ວ່ານີ້ເພິ່ນກໍເລີຍຊິເອົາມາເປັນຈົດສິດເຈົ້າຂອງໄວ້ ແຕ່ວ່າກໍປ່ອຍໃຫ້ຟຣີ ຟຣີໃຊ້ໃນຄລິບ ຫຼືວ່າໄປຄອບເວີ ເພາະວ່າເພິ່ນກໍຢາກໃຫ້ຄົນອື່ນທີ່ບໍ່ສາມາດເຮັດໄດ້ ເອົາໄປເຜີຍແຜ່ ເອົາໄປເຮັດທຳມາຫາກິນໄດ້ນະຄະ ເອົາໄປທຳລາຍໄດ້ອີກ ໂດຍຄວາມຄິດທີ່ໃຈດີໂພດ ຫວັງດີກັບທຸກຄົນ ແຕ່ເຂົາພັດເລີຍເອົາໄປເຄມສິດເຈົ້າຂອງຊ້ຳ. ເປັນຕາໜ່າຍເນາະຄ່ະພີ່ນ້ອງ ຄົນຈັ່ງຊັ້ນກໍຊ່າງມີ ບໍ່ໃຊ້ມັນສະໝອງເຈົ້າຂອງ ແຕ່ມາເອົາສະໝອງຜູ້ອື່ນ ເອົາງານຜູ້ອື່ນໄປເຮັດ ໄປເຄມສິດເລີຍແໝຄ່ະ. ຖ້າເອົາໄປເຮັດທຳລາຍໄດ້ກໍບໍ່ວ່າດອກຄ່ະ ແຕ່ເອົາໄປເຄມສິດເຈົ້າຂອງເລີຍ ໂດຍເຈົ້າຂອງເພງ ເຈົ້າຂອງຜູ້ແຕ່ງກໍບໍ່ສາມາດທີ່ຊິມີລາຍໄດ້ ຫຼືວ່າເອົາໄປເຮັດອີ່ຫຍັງໄດ້. ຂຶ້ນວິວຫຼາຍໆນີ້ ພໍ່ພູກັບແມ່ເຜິ້ງບໍ່ໄດ້ຍອດວິວ ບໍ່ໄດ້ຫຍັງຄ່ະ ບໍ່ມີລາຍໄດ້ເລີຍເດ້ຄ່ະ. ເພງນ້ອງທິດານີ້ ແມ່ນຊິຂຶ້ນວິວທາງຢູທູບ ທາງເຟສ ກໍບໍ່ສາມາດມີລາຍໄດ້ໄດ້ເລີຍຄ່ະ ເພາະວ່າຜູ້ເອົາໄປເຄມສິດນີ້ເອົາໄປໝົດ. ແຕ່ວ່າຈັກຊິແກ້ໄຂໄດ້ສ່ຳໃດ ເຮົາໄປຮຽກຮ້ອງເອົາລາຍໄດ້ທີ່ເຮົາໄດ້ກັບຄືນມາ ຈັກຊິໄດ້ບໍ່ໄດ້ ບໍ່ໄດ້ກະວ່າແຕ່ໄດ້ສິດເຮົາຄືນມາຄ່ະ. ສ່ຳພໍຍາຍລຸນເລີຍເຂົ້າໃຈວ່າ ອໍ ສ່ຳພໍເຂົາເຈົ້າເອົາໄປ ເພງຜູ້ໃດຈັ່ງຊີ້ ນ້ອງທິດາເອົາມາຮ້ອງ ເວລາເອົາມາໄລຟ໌ ໄລຟ໌ແລ້ວຍາຍກໍເອົາມາອັດຄລິບ ແລ້ວເອົາມາລົງໃນຊ່ອງເຮົາ ກໍຕິດລິຂະສິດເພິ່ນຄ່ະ. ລາງເພງເພິ່ນກໍມີໂຕ້ແຍ້ງບອກເຮົາມາວ່າ ເຮົາຕິດລິຂະສິດເດີ ບໍ່ສາມາດທຳລາຍໄດ້ໄດ້ ກໍມີທາງດຽວຄືໃຫ້ເຮົາລົບເພງ ຫຼືວ່າລົບຄລິບນັ້ນຈັ່ງຊີ້ແໝຄ່ະ. ຫຼືບາງເຈົ້າເຂົາກໍຊິບອກເຮົາວ່າ ລາຍໄດ້ນີ້ແບ່ງກັນ ແຕ່ບາງເຈົ້ານີ້ຊິບອກວ່າບໍ່ສາມາດມີລາຍໄດ້ໄດ້ໃນຄລິບຂອງເຮົາເລີຍຈັ່ງຊີ້ນະຄະ. ກໍເລີຍວ່າລາງຄລິບຍາຍລຸນກໍຈຳເປັນຕ້ອງໄດ້ລົບກໍມີ ຫຼືບາງຄລິບນີ້ກໍເຂົາບອກໃຫ້ເຮົາລົບເພງຈັ່ງຊີ້ນະຄະ ກໍຕ້ອງໄດ້ລົບເພງ. ລາງຄລິບນີ້ເປີດອອກໄປກໍຊິມີສະດຸດແດ່ເດີຄ່ະ ຊິມີສະດຸດແດ່ຢູ່ເດ້ ລາງຄລິບມີຢູ່ຄ່ະ ເພາະວ່າຍາຍລຸນຕ້ອງລົບເພງເຂົາອອກ ຊ່ວງທີ່ນ້ອງທິດາລາວຮ້ອງກໍຕ້ອງລົບຄລິບເພງຕົງນັ້ນອອກ ແລ້ວຊິໄປປ່ອຍທີ່ມີເພງ ກໍເລີຍເປັນສະດຸດນຳຢູ່ຄ່ະ. ຈັ່ງໃດກໍກາບຂໍໂທດຂໍອະໄພພີ່ນ້ອງເຮົາທຸກຜູ້ທຸກຄົນຄ່ະ ທີ່ຕ້ອງເປັນຈັ່ງຊັ້ນ. ແຕ່ຍາຍອະລຸນກໍເຂົ້າໃຈເພິ່ນແລ້ວຄ່ະວ່າ ອໍ ທີ່ເພິ່ນຈົດສິດກໍເພາະຢ່າງນີ້ເອງ ເພິ່ນກໍມີເຈດຕະນາວ່າຕ້ອງຮັກສາສິດເຈົ້າຂອງໄວ້ ບໍ່ຊັ້ນກໍຊິຖືກເຄມສິດຄືພໍ່ພູກັບແມ່ເຜິ້ງຈັ່ງຊີ້ລະຄ່ະ. ເຂົ້າໃຈແລ້ວວ່າເພິ່ນເປັນຫຍັງຕ້ອງຈົດລິຂະສິດເພງເພິ່ນ ແຕ່ວ່າທີ່ພໍ່ພູກັບແມ່ເຜິ້ງກໍເຂົ້າໃຈຢູ່ ແຕ່ວ່າດ້ວຍຄວາມໃຈດີ ບໍ່ຄິດວ່າເຂົາຊິມາເຄມຕົງນີ້ ຄືເຮົານີ້ບໍ່ຢາກຈົດ ຄືວ່າຢາກໃຫ້ທຸກຄົນຟຣີເອົາໄປໃຊ້ໄດ້ເລີຍນະຄະ ເອົາໄປເຮັດລາຍໄດ້ ຫຼືວ່າເອົາໄປຄອບເວີ ເອົາໄປຮ້ອງໜ້າເວທີອີ່ຫຍັງກໍໄດ້ໝົດ ບໍ່ໃຫ້ຕິດລິຂະສິດນະຄະ. ອັນນີ້ຄືເພິ່ນດ້ວຍເຈດຕະນາດີ ເຈດຕະນາດີເພື່ອຢາກໃຫ້ທຸກຄົນເອົາໄປໃຊ້ໄດ້ ແຕ່ກໍຖືກຄົນເອົາໄປເຄມສິດ ແຕ່ວ່າບໍ່ແມ່ນຄົນໄທເຮົາດອກຄ່ະ ເປັນຄົນຕ່າງປະເທດວ່າຊັ້ນວ່າ ເປັນບໍລິສັດຕ່າງປະເທດທີ່ເອົາສິດເຮົາໄປເຄມ ແຕ່ກໍຂໍໃຫ້ແກ້ໄດ້ເນາະຄ່ະເນາະ. ຈັ່ງໃດກໍຕິດໂຕນນ້ອງທິດາລາວນຳ ອຸ້ຍ ເພງແລກລາວຊ້ຳ ອຸດສ່າຮ້ອງອອກມາໄດ້ຍອດວິວຫຼາຍໆ ແຕ່ເຂົາມາເຄມເອົາສິດໄປ ບໍ່ສາມາດຮ້ອງເພງເຈົ້າຂອງໄດ້ອີກ. ບາດນີ້ນ້ອງທິດາລາວ ເອົາໄປຮ້ອງໄດ້ ແຕ່ກໍເປັນສິດເຂົານະຄະ ຕ້ອງໄປຂຶ້ນ ຂຶ້ນຍອດວິວໃຫ້ເຂົາ ຂຶ້ນລາຍໄດ້ໃຫ້ເຂົາ ກໍເອົ້າ ຊ່າງມັນ ວ່າຊັ້ນວ່າ. ພໍ່ພູກໍເລີຍວ່າ ຢ່າລົບເດີຍາຍ ວ່າທີນີ້ຕິດກໍຊ່າງ ບໍ່ຕ້ອງເອົາກໍໄດ້ ວ່າແຕ່ໃຫ້ມັນໄປຂຶ້ນເຂົາພຸ້ນລະ ບໍ່ຕ້ອງລົບ ເພື່ອກະຈາຍໃຫ້ນ້ອງ ໃຫ້ຄົນໄດ້ຮູ້ໄດ້ເຫັນເພງນ້ອງຫຼາຍໆ ວ່າຊັ້ນວ່າ. ກໍເລີຍ ເອົ້າ ຈັ່ງຊັ້ນກໍໄດ້ ວ່າຊັ້ນ ເວົ້າກັນ ຈົນກວ່າເຮົາຊິໂຕ້ແຍ້ງກັບຄືນມາໄດ້ຄ່ະ. ກໍຍາຍອະລຸນກໍຊິຕ້ອງຍື່ນໄປໂຕ້ແຍ້ງຄືກັນ ວ່າເຈົ້າຂອງເພງ ເຈົ້າຂອງລິຂະສິດຈິງໆນີ້ ເພິ່ນໃຫ້ເຮົາເອົາມາເຮັດໄດ້ ກໍຊິໄດ້ໂຕ້ແຍ້ງຄືກັນຄ່ະ ໃນບາງຄລິບທີ່ເຮົາລົງໄປ. ຈັ່ງໃດກໍພີ່ນ້ອງເຮົາກໍເຂົ້າມາສະໜັບສະໜູນຄືເກົ່າເດີຄ່ະເດີ. ຊ່ອຍນ້ອງທິດາລາວຄືເກົ່ານັ້ນລະ ເຂົ້າມາເບິ່ງມາຊົມ ກົດໄລກົດແຊຄືເກົ່າ ກັບພໍ່ພູ ຊ່ອງພໍ່ພູສີວິໄລ ຊ່ອງນ້ອງທິດາລາວ ນ້ອງໄອ້ ນ້ອງປາດຖະໜາສີວິໄລນຳກັນ ແລ້ວກໍຊ່ອງຍາຍອະລຸນ ຕາສົມຫວັງ ຫຼືຊ່ອງຕາສົມຫວັງຄົນລ້ຽງຫຼານ ຊ່ອງພີ່ນ້ອງໄທອີສານນຳເດີຄ່ະເດີ. ເຂົ້າໄປກົດຕິດຕາມ ກົດໄລ ກົດແຊ ກົດຮັບຊົມໃຫ້ເພິ່ນນຳແດ່. ກະຍາຍອະລຸນກະມາເວົ້າຫາ ເພື່ອວ່າຊິມາເວົ້າຖ້ານ້ອງທິດາຄ່ະ ນ້ອງທິດາມາຍັງຊິໄດ້ມາເວົ້າກັບນ້ອງທິດາ ເອົາຄວາມຄິດຮອດມາໃຫ້ພໍ່ໆແມ່ໆເຮົາຟັງນຳ. ຄລິບນີ້ຍາຍອະລຸນກະຂໍກ່າວຄຳວ່າ ສະຫວັດດີຄ່ະ ບາຍບາຍ.